ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຈະເລີນສຸກ ຈະເລີນພອນ ຍາດຕິທຳໝົດສູ່ຜູ້ສູ່ຄົນ. ມື້ນີ້ກະວັນທີ 16 ເນາະ ເດືອນ 8 ປີ 2026 ຍັງມີເວລາຢູ່ໜ້ອຍໜຶ່ງ ມາໂອ້ລົມກັນຕາມສົມຄວນ. ບໍ່ຮູ້ວ່າສັນຍານໄດ້ຍິນບໍ່? ຜູ້ໃດເຂົ້າມາແລ້ວກໍຊ່ອຍຄອມເມັນມາໃຫ້ແດ່ເດີວ່າສຽງໃຊ້ໄດ້ບໍ່? ສັນຍານຊັດເຈນດີບໍ່? ເນາະ. ໜ້າຈະພໍໄດ້ຍິນສຽງເນາະ. ສາມະເນນບຸນໃຫຍ່ ຈຳປາເທບ ສາທຸ. ຄຳບັນດິດ ບຸດທະລະສີ ຈະເລີນພອນ ສາທຸເດີ. ຜູ້ໃດເຂົ້າມາແລ້ວກະຢ່າລືມແຊໄປເປັນທຳມະທານນຳເດີ. ມີຄຳຖາມອັນໃດກະສາມາດຄອມເມັນເຂົ້າມາຮ່ວມກັນສົນທະນານຳໄດ້. ພໍດີມື້ນີ້ກັບວັດເນາະ ຫຼັງຈາກອອກໄປກິດໄດ້ຫຼາຍມື້ ມື້ນີ້ກໍກັບມາຮອດວັດ. ເພັດສະໄໝ ດາລາວົງ ນ້ອມກາບສາທຸ ອະນຸໂມທະນາບຸນນຳເດີພະອາຈານ ຈະເລີນພອນ ສາທຸ. ເຊີດໄຊ ສີຄຳນວນ ສາທຸ ສາທຸ. ສິລະ ພົມສະຫວັນ ສາທຸ. ເຊີດໄຊ ສີຄຳນວນ ກາບສາທຸ ອະນຸໂມທະນາຄັບ. ກາບນະມັດສະການພະອາຈານຄັບ ຈະເລີນພອນ ສາທຸ ສາທຸ. ດຽວຖ້າເວລາອີກໜ້ອຍໜຶ່ງເນາະ. ສາມະເນນບຸນໃຫຍ່ ຈຳປາເທບ ສຽງຊັດເຈນດີຂະນ້ອຍ ສາທຸເດີ. ວິລັດ ບຸດສະບາ ນ້ອມນະມັດສະການພະອາຈານ. ບົວພັນ ຄຳອ້ນ ນ້ອມກາບສາທຸເຈົ້າຂ້າທ່ານພະອາຈານ ສາທຸ. ອະນຸໂມທະນາບຸນນຳໝົດສູ່ຜູ້ສູ່ຄົນ. ຜູ້ໃດເຂົ້າມາແລ້ວເນາະ ກະຢ່າລືມແຊໄປເປັນທຳມະທານເດີ. ມີຄຳຖາມກະຄອມເມັນເຂົ້າມາຮ່ວມກັນສົນທະນາ. ຊີວິດບໍ່ແນ່ນອນ ນ້ອມກາບພະອາຈານ ສາທຸ. JG ວາສະໜາ ນະມັດສະການ ສາທຸ. ວິວ ວົງສະຫວັນ ສາທຸເດີ. ທຸກຄົນທຸກທ່ານທີ່ເຂົ້າມາແລ້ວ. ມາຕໍ່ຄຳຖາມເນາະ, ມາເລີ່ມຈາກຄຳຖາມແລກກັນແລ້ວກັນ. ເພິ່ນມີຄຳຖາມຖາມມາວ່າ ກາບນະມັດສະການພະອາຈານ, ເມດຕາໃຫ້ຄວາມຮູ້ເປັນທຳມະທານແກ່ຂ້ານ້ອຍແດ່. ຂ້ານ້ອຍຢາກຮູ້ວ່າ ເມື່ອຄົນເຮົາຈະໄດ້ລົງມາເກີດເປັນມະນຸດໃນໂລກນີ້, ເຫດທີ່ສົ່ງໃຫ້ເກີດເປັນເພດຍິງ ຫຼື ຊາຍ ຫຼື ກະເທີຍ, ທອມ, ເກ ຫຼື ເພດອື່ນໆ ແມ່ນເຫດມາຈາກຫຍັງ? ກະທຳກຳ ຫຼື ສ້າງເຫດປັດໄຈແນວໃດຈຶ່ງສົ່ງຜົນຕໍ່ການເລືອກເພດເກີດ? ເພິ່ນຖາມວ່າ ເຮົາມາເກີດເປັນມະນຸດນີ້ນະ ເປັນຫຍັງຈຶ່ງແຕກຕ່າງກັນ? ບາງຄົນກໍເກີດເປັນຜູ້ຊາຍ, ບາງຄົນກໍເກີດເປັນຜູ້ຍິງ, ບາງຄົນເກີດເປັນກະເທີຍ ເປັນທອມ ເປັນເກໄປ ມີເຫດປັດໄຈມາແຕກຕ່າງກັນບໍ່ ຫຼືແນວໃດ? ອັນນີ້ເພິ່ນຖາມແບບນີ້ເນາະ. ກະເວົ້າຕາມຄວາມເປັນຈິງກັນແລ້ວກັນເນາະ. ເພິ່ນບອກວ່າ ກຸສົນມີກຳລັງສົ່ງຜົນ ຈະເຮັດໃຫ້ເກີດເປັນຊາຍ. ກຸສົນອ່ອນກຳລັງສົ່ງຜົນຈະເຮັດໃຫ້ເກີດເປັນຍິງ. ສ່ວນການເປັນກະເທີຍ ເປັນທອມ ເປັນເກ ເປັນໂທດຂອງກາເມສຸມິດສາຈານ. ກຸສົນສົ່ງຜົນໃຫ້ມາເກີດເປັນມະນຸດ, ແຕ່ວ່າອະກຸສົນຂໍ້ກາເມບຽດບຽນ ເລີຍເປັນປັດໄຈໃຫ້ເປັນກະເທີຍ ເປັນທອມ ເປັນເກໄປເນາະ. ສະນັ້ນເນາະ ຖ້າຫາກວ່າຜູ້ໃດເກີດເປັນຊາຍນີ້ນະ ມີເຫດຂອງມັນຢູ່. ໜຶ່ງ ຕ້ອງການຈະເປັນຊາຍ, ມີຄວາມປາດຖະໜາເປັນຊາຍ. ສອງ ກຸສົນມີກຳລັງ. ສາມ ມັກຜູ້ຍິງ, ຍິນດີໃນຜູ້ຍິງ. ຫາກມີຄວາມຍິນດີພໍໃຈໃນຍິງ, ຍິນດີພໍໃຈໃນຄວາມເປັນຊາຍຂອງຕົນເອງ ແລະ ມັກຜູ້ຍິງນະ ແລະ ກຸສົນມີກຳລັງໄດ້ໂອກາດສົ່ງຜົນ, ຜູ້ນັ້ນຈະກາຍເປັນຜູ້ຊາຍ. ຕົງກັນຂ້າມບາດນີ້ ເພດຍິງເດ້ ພໍໃຈໃນຄວາມເປັນຍິງຂອງຕົນເອງ, ພໍໃຈໃນການປະດັບຕົບແຕ່ງໃນຄວາມເປັນຍິງນັ້ນແຫຼະ, ມັກຜູ້ຊາຍ ແລະ ກຸສົນອ່ອນກຳລັງສົ່ງຜົນ ຈະເກີດເປັນຍິງ. ສ່ວນກະເທີຍເນາະ, ກະເທີຍນີ້ນະ ເປັນໂທດຂອງການຜິດສິນຂໍ້ກາເມ. ອາດຕະມາເຄີຍເລົ່າເລື່ອງຂອງນາງອິສິທາສີເຖລີໃຫ້ຟັງແມ່ນບໍ່? ນາງອິສິທາສີເຖລີນີ້ນະ ນັບຍ້ອນກັບໄປເຈັດຊາດ, ລາວເຄີຍເກີດເປັນລູກຂອງນາຍຊ່າງທອງ. ເມື່ອລາວໄປເກີດເປັນລູກຂອງນາຍຊ່າງທອງ, ເປັນຄົນໜ້າຕາດີ ຫຼໍ່ເຫຼົາເອົາການ, ແຕ່ວ່າຄວາມຫຼໍ່ຂອງລາວຫັ້ນນະ ເປັນເຫດໃຫ້ຜູ້ຍິງມັກຫຼາຍ. ເມຍເຂົາກໍມາມັກເພິ່ນ, ເພິ່ນກໍບໍ່ໄດ້ສົນໃຈໃນສິນໃນທຳຫຍັງເລີຍ, ເພິ່ນກໍຮ່ວມຫຼັບນອນກັບເມຍຂອງຊາວບ້ານ. ຫຼັງຈາກຕາຍຈາກຄວາມເປັນລູກຊາຍຂອງນາຍຊ່າງທອງ, ຕາຍແລ້ວໄປເກີດນະລົກ, ຕົກນະລົກໝົກໄໝ້ຫຼາຍຮ້ອຍຫຼາຍພັນຫຼາຍແສນປີເປັນອະເນກ. ພົ້ນຈາກນະລົກມາ ມາເກີດເປັນສັດເດຍລະສານ, ມາເກີດເປັນລິງ, ກະຖືກລິງຈ່າຝູງກັດລູກອັນທະຂາດຕາຍ. ເກີດມາເປັນແບ້ ກະເດັກນ້ອຍໄປຂີ່ ໄປທຸບໄປຕີ ໄປຕຳໄດ້ໄມ້ ລູກອັນທະກະເນົ່າເປື່ອຍຕາຍນະ. ເກີດມາເປັນງົວ ເຂົາກະຕອນ ສຸດທ້າຍແລ້ວກະຕາຍ. ຈົນມາເກີດເປັນມະນຸດ, ພໍເກີດມາເປັນມະນຸດແລ້ວ ເປັນກະເທີຍເນາະ, ອາຍຸໄດ້ 30 ປີກະຕາຍອີກນະ. ມາເກີດເປັນຜູ້ຍິງ ກະເປັນຜູ້ຍິງທີ່ເຂົາເອົາໄປຂາຍໂຕ, ເອົາໄປຂາຍໃຫ້ກັບຄົນອື່ນ ຈັ່ງຊີ້ເປັນຕົ້ນ. ຈົນຊາດສຸດທ້າຍເນາະ ລາວເກີດເປັນລູກເສດຖີ ມາຢູ່ກັບສາມີ, ສາມີກະຊັງ, ເອົາຜົວສອງຄົນສາມຄົນ ເຂົາກະປະ ເຂົາກະຮ້າງ ເຂົາກະຊັງ, ເຂົາປະຮ້າງເຂົາຊັງ. ຍ້ອນຫຍັງລະ? ຍ້ອນການຜິດສິນຂໍ້ກາເມຢ່າງໜຶ່ງ ແລະ ລາວເຄີຍໃຊ້ວາຈາສໍ້ສຽດໃຫ້ສາມີກັບພັນລະຍາຂອງຄົນອື່ນແຕກແຍກກັນ. ສຸດທ້າຍມາຊາດສຸດທ້າຍເປັນລູກເສດຖີໃຫຍ່, ໄປແຕ່ງງານກັບສາມີຄົນແລກ ຢູ່ໄດ້ບໍ່ພໍ 2 ເດືອນ ເຂົາກະໄລ່ໃຫ້ໜີ, ເຂົາກະປະກະຮ້າງ. ມາແຕ່ງງານກັບລູກຄົນທີ ຂໍອະໄພ ກັບສາມີຄົນທີສອງເນາະ, ມາແຕ່ງງານກັບສາມີຄົນທີສອງ ຢູ່ໄດ້ບໍ່ພໍເດືອນ ເຂົາກະປະກະຮ້າງອີກ. ມາແຕ່ງງານກັບຂໍທານ ເຂົາກະປະກະຮ້າງອີກຄືເກົ່າ. ນີ້ເປັນໂທດຂອງຫຍັງນີ້? ເປັນໂທດຂອງການຜິດສິນຂໍ້ກາເມ. ເຂົາຊັງ, ເຮັດດີປານໃດເຂົາກະຊັງ, ເຮັດດີປານໃດເຂົາກະຊັງ. ເລີຍມັກມີຄຳເວົ້າວ່າ ເຮັດດີກັບຄົນບໍ່ຂຶ້ນນະ. ຊັ້ນເດີ ການວິກົນເພດ ພາສາສຳນວນບາລີເຂົາເອີ້ນວ່າບັນເດາະ ກໍຄືກະເທີຍນັ້ນເອງ. ກະເທີຍ ທອມ ເກ ສົງເຄາະເຂົານີ້ໝົດເລີຍ ເປັນໂທດຂອງການຜິດສິນຂອງກາເມເດີ. ອັນນີ້ຕອບໃຫ້ແບບນີ້ເດີ ຫວັງວ່າຈະເຂົ້າໃຈເນາະ. ນິຊານ້ອຍ ຈະເລີນພອນເດີ ແມ່ອອກນ້ອຍ ຍາດຕິທຳທາງເມືອງງອຍ. ນະມັດສະການ ຂ້ານ້ອຍຟັງຢູ່ທາງໜອງຂຽວເດີ ໂມທະນາບຸນນຳ. ສາທຸ ອະນຸໂມທະນາບຸນນຳເຊັ່ນກັນ. ປູເປ້ ບຸດດີວົງ ນະມັດສະການພະອາຈານ. ສາທຸ ສາທຸ. ແສງມະນີ ສະວົງໄຊ ສາທຸເດີ. ທັບຕາແກ້ວ ກາບນະມັດສະການພະອາຈານ ໂຍມແມ່ຟັງຈາກຝັ່ງໄທເຈົ້າຂ້າ. ສາທຸ ອະນຸໂມທະນາບຸນດ້ວຍກັບຍາດຕິທຳຝັ່ງໄທທຸກຄົນທຸກທ່ານນະ. ວຽງນິດາ ສາທຸ. ນາງນະຈະ ອຸດອນທານີ ນ້ອມກາບນະມັດສະການພະອາຈານຄ່ະ. ສາທຸ. ແມ່ອອກອີ ສຸລິນທອງ ສາທຸພະອາຈານ ອະນຸໂມທະນາບຸນນຳ. ເພັດສະດາວົງ ສາທຸ ອະນຸໂມທະນາບຸນນຳເດີ. ຄູບາຈອຍ ນະມັດສະການພະອາຈານ. ສາທຸ ສາທຸ. ຄຳຫຼ້າ ສີບຸນເຮືອງ ສາທຸ. ສິລິພອນ ທະໂນພາດສະກຸນ ກາບສາທຸ ສາທຸເຈົ້າຂ້າ. ວິທິການ ອະລຸນດົນ ນ້ອມກາບນະມັດສະການສາທຸທຳເຈົ້າຂ້າ. ເຂົ້າມາຮັບຟັງຖາມຕອບບັນຫາທຳເພື່ອສະດັບປັນຍາ ສຽງດັງຟັງຊັດຈາກປະເທດໄທເຈົ້າຂ້າ. ຈະເລີນພອນ ສາທຸ. ນິງນິງ ເພັດມີໄຊ ສາທຸເດີ. ຢ່າລືມນະ ຜູ້ໃດເຂົ້າມາແລ້ວ ແຊໄປເປັນທຳມະທານນຳ. ມີຄຳຖາມອັນໃດກະສາມາດຄອມເມັນເຂົ້າມາຮ່ວມກັນສົນທະນາໄດ້. ຜູ້ໃດເຫັນຄຳຖາມແລ້ວ ຄິດວ່າຕົວເອງມີຄຳຕອບ ກໍສາມາດຕອບໃຫ້ໄດ້ຄືກັນເນາະ. ແລ້ວກໍຢ່າລືມເຂົ້າມາແລ້ວກໍຄອມເມັນມາບອກໄດ້ວ່າ ຟັງຢູ່ໃສ ຊື່ຫຍັງແດ່ ເພາະວ່າອ່ານຊື່ຍາກໆ ພາສາອັງກິດນີ້ເນາະ. ໄອດາ ໄຊສົມພອນ ໄອດາ ໄຊສົມພອນ ແມ່ອອກແພງຂວັນເດ້ເນາະ ແມ່ນບໍ່? ແມ່ອອກແພງຂວັນ. ນ້ອມກາບນະມັດສະການພະອາຈານ. ມື້ຄືນນີ້ຂ້ານ້ອຍຝັນວ່າຂ້ານ້ອຍກັບແມ່ອອກແອນນີ້ ຊິໄປຫາອາຈານຢູ່ວັດ ແລ້ວພະອາຈານບໍ່ຢາກໃຫ້ໄປ ວ່າພະອາຈານຄຽດໃຫ້ຂ້ານ້ອຍກັບແມ່ອອກແອນນີ້ບໍ່ໄປດົນ ເປັນຍ້ອນຂ້ານ້ອຍຄິດຢາກໄປຫຼາຍ ຂ້ານ້ອຍເລີຍຝັນແບບນີ້ ສາທຸ. ເພິ່ນບໍ່ຫ້າມຕິໄປວັດເນາະ? ໜ້າຈະບໍ່ຫ້າມດອກເດີ ໜ້າຈະບໍ່ຫ້າມ. ຜູ້ໃດຢາກໄປຢາກມາກໍໄດ້ໝົດ ວັດເປັນບ່ອນສາທາລະນະນະ. ສັນຕິຕິ ນະມັດສະການພະອາຈານ ສາທຸ ສາທຸຂ້ານ້ອຍ. ຄຳແພງ ແສນປັນຍາ ສາທຸ ສາທຸ. ຈັນສີ ນ້ອມນະມັດສະການພະອາຈານ ຮັບຟັງຢູ່ທຸກວັນ ສູນປະຕິບັດ ຈະເລີນພອນ. ບຸດທະພັດຕິກາ ກາບນະມັດສະການພະອາຈານ. ນ້ອງມິກກີ້ ສີທັນດອນ ຈະເລີນພອນຍາດໂຍມທຸກທ່ານເລີຍ. ວຸດທິໄຊ ຂັນຮັກສາ ສາທຸ. ສຸລິຍາ ປາກເຊ ແມ່ຈອຍເນາະ ນະມັດສະການພະອາຈານ ສາທຸ ຈະເລີນພອນ. ຂໍໃຫ້ມີຄວາມສຸກທຸກຖ້ວນໜ້າກັນເດີ. ເພັດສະໄໝ ເພັດມະນີ ນ້ອມກາບນະມັດສະການພະອາຈານ. ຂ້ານ້ອຍຂໍອະນຸຍາດຖາມ ຄົນທີ່ເກີດມາຫູໜວກຕາບອດ ເກີດຈາກກຳອີ່ຫຍັງຂ້ານ້ອຍ? ເກີດມາແລ້ວຫູໜວກຕາບອດ ເກີດຈາກກຳອີ່ຫຍັງ? ຄົນທີ່ເກີດມາແລ້ວຫູໜວກຕາບອດນີ້ນະ ຕອນເກີດ ເກີດດ້ວຍກຸສົນ ແຕ່ເປັນກຸສົນທີ່ອ່ອນກຳລັງເນາະ. ເຮົາເຮັດບຸນຫັ້ນນະ ເວລາເຮົາເຮັດບຸນ ເຮັດບຸນແລ້ວບໍ່ມີປັນຍາປະກອບ ແລ້ວກະເຮັດພໍໃຫ້ມັນແລ້ວ. ຢ່າງເຊັ່ນ ມີຄົນຊັກຊວນໄປເຮັດບຸນ ມີຄົນຊັກຊວນໄປໃຫ້ທານ ໄປປະຕິບັດທຳບໍ ຫຼືວ່າມີຄົນຊັກຊວນເຮັດໂຮງທົງໂຮງທານ ໃຈກໍບໍ່ໄດ້ຢາກເຮັດປານໃດດອກ ແຕ່ວ່າຂິນໝູ່ບໍ່ໄດ້ນະ ກໍຈຳໃຈໄດ້ເຮັດໄປ ບໍ່ເກີດຄວາມປື້ມປີຕິຍິນດີຫຍັງ ເຮັດແລ້ວກໍແລ້ວໄປ. ກຸສົນຕົວນີ້ເປັນກຸສົນທີ່ອ່ອນກຳລັງ ເວລາສົ່ງຜົນໄປເກີດ ກໍເກີດໄດ້ແຄ່ເປັນຄົນບ້າ, ໃບ້, ບອດ, ໜວກ, ຕິດອ່າງ, ຄົນໂງ່ເຊາະ, ເປັນກະເທີຍ. ໄອ້ກຸ່ມນີ້ນີ້ນະ ເກີດດ້ວຍກຸສົນທີ່ອ່ອນກຳລັງ ຈື່ເດີ ບ້າແຕ່ກຳເນີດ, ໃບ້ແຕ່ກຳເນີດ, ບອດແຕ່ກຳເນີດ, ໜວກແຕ່ກຳເນີດ, ຕິດອ່າງແຕ່ກຳເນີດ, ໂງ່ເຊາະ, ກະເທີຍ, ອຸພະໂຕພະຍັນຊະນົກ. ກຸ່ມນີ້ຈະປະຕິສົນທິດ້ວຍຈິດທີ່ອ່ອນກຳລັງ ເປັນກຸສົນທີ່ອ່ອນກຳລັງຫຼາຍ ແຕ່ຍັງດີທີ່ມາເກີດເປັນມະນຸດ. ແຕ່ວ່າບາບອະກຸສົນທີ່ຕົວເອງເຄີຍເຮັດມາໃນການກ່ອນ ກໍບັ່ນທອນກຸສົນໃຫ້ອ່ອນກຳລັງລົງຕື່ມເນາະ. ກໍອາດຈະເກີດຈາກການນີ້ແຫຼະ ມັກດູໝິ່ນດູແຄນຄົນອື່ນ ມັກດຸດ່າວ່າຮ້າຍຄົນອື່ນ ວ່າເຂົາ ພວກຫູໜວກ ພວກຕາບອດ ອີ່ຫຍັງກໍວ່າໄປ ດູໝິ່ນດູແຄນເຂົາຈັ່ງຊີ້ ກຸສົນກຳອັນແບບນັ້ນແຫຼະມາບັ່ນທອນ. ແລະບາງເທື່ອກໍໄປຟັງທຳເນາະ ໝູ່ຟັງທຳກັນເຕັມ ໂຕເອງກໍວົນກະແຊວ ກະໂອ້ກະລົມກັນ ໃຊ້ສຽງດັງ ບໍ່ເຄົາລົບຕໍ່ສິນຕໍ່ທຳ ກໍເປັນເຫດໃຫ້ຫູໜວກໄດ້ເດ້ນີ້ເດ້. ຕ້ອງລະວັງເດີ ອັນນີ້ກໍໄດ້ເດີ. ເວລາພວກເຮົາໄປວັດໄປວານີ້ນະ ເວລາໝູ່ຟັງສິນຟັງທຳ ເຮົາກໍຢ່າລົບກວນ. ຄັນຕົວເອງບໍ່ຢາກຟັງ ກໍໃຫ້ຍ່າງອອກໄປບ່ອນອື່ນ. ຢາກສົ່ງສຽງດັງ ຢາກໂທລະສັບ ຢາກຫຍັງກໍໃຫ້ຍ່າງອອກໄປບ່ອນອື່ນ ຈັ່ງຄ່ອຍສົ່ງສຽງດັງຢູ່ບ່ອນອື່ນ. ອັນຢູ່ຕໍ່ໜ້າໝູ່ຟັງທຳ ໝູ່ສຶກສາທຳ ເຮົາກໍບໍ່ຄວນເຮັດແບບນັ້ນ. ເວົ້າງ່າຍໆຄື ເກີດດ້ວຍບຸນທີ່ອ່ອນກຳລັງ ຖືກບາບອະກຸສົນບັ່ນທອນ ເຮັດໃຫ້ມີກຳລັງໜ້ອຍລົງເນາະ. ນິດສອນ ພິລາບຸນຄຸນ ກາບນະມັດສະການພະອາຈານ ສາທຸເດີ. ແຈນລາຊະສົມບັດ ກາບນ້ອມນະມັດສະການພະອາຈານຂ້ານ້ອຍ ຍາດຕິທຳທາງອາເມລິກາເນາະ. ສີສະໝຸດ ແກ້ວອະລຸນໄຊ ສາທຸ ນະມັດສະການພະອາຈານ ຂ້ານ້ອຍຂໍໂມທະນາບຸນນຳເດີ. ອະນຸໂມທະນາບຸນນຳເຊັ່ນກັນເດີ ທີ່ເຂົ້າມາຟັງ. ຢ່າລືມເດີ ຍາດຕິທຳທຸກຄົນທຸກທ່ານ ຜູ້ໃດມີຄຳຖາມອັນໃດກໍຄອມເມັນເຂົ້າມາສົນທະນາກັນ ແລ້ວກໍຟັງຢູ່ໃສກໍຄອມເມັນເຂົ້າມາບອກນຳ ແລ້ວກໍບອກຊື່ນຳເດີ ເທື່ອໜ້າຈັ່ງຊິຈື່ ອ່ານພາສາອັງກິດບໍ່ຄ່ອຍອອກ. ໄຊຍະສິດ ສາທຸ ກາບນະມັດສະການພະອາຈານ ສາທຸ. ທອງໄຫຼ ໄຊຍະວົງສາ ນ້ອມກາບນະມັດສະການພະອາຈານທີ່ເຄົາລົບຢ່າງສູງ ຂ້ານ້ອຍກາບອະນຸໂມທະນາສາທຸ ຈະເລີນພອນເດີ ແມ່ທອງໄຫຼ ຍາດຕິທຳທາງອາເມລິກາເນາະ. ກອງປະເສີດ ແພງເສນ ນ້ອມກາບນະມັດສະການພະອາຈານ ຂໍອະນຸໂມທະນາບຸນນຳ ອະນຸໂມທະນາບຸນນຳເຊັ່ນກັນເດີ ພໍ່ຕັ້ງເດີ. ວຽງຄຳ ອຸດສາ ແມ່ວຽງ ກັບແລ້ວບໍ່? ໄປກວດພະຍາດຢູ່ຝັ່ງໄທມາແລ້ວບໍ່? ກາບນະມັດສະການພະອາຈານ ແຊເປັນທຳມະທານແລ້ວເດີ ສາທຸ. ຕຸນຕາ ແພງພະຈັນ ກາບນະມັດສະການ ສາທຸ. ແມ່ຄັນທະບູນ ເຫມສຸວັນ ນ້ອມນະມັດສະການພະອາຈານທາງສະຫວັນນະເຂດຂ້ານ້ອຍ ອະນຸໂມທະນາບຸນນຳ. ໄຊການຢາງ ສະຫວັນນະເຂດ ສາທຸ. ອາຈານເຕົ້າຄວາມງາມ ສາທຸ ສາທຸເດີ ອະນຸໂມທະນາບຸນນຳ. ມື້ກ່ອນນີ້ເພິ່ນໃຫ້ໄປສະຫຼອງລົດຕູ້ເພິ່ນ ເພິ່ນພານັ່ງລົດຕູ້ເພິ່ນໄປຮອດວັດປ່າສີລຳດວນ ແລ້ວກໍຮັບມາສົ່ງພ້ອມ. ບໍ່ໜຳຊ້ຳ ພາໄປອັດແຂ້ວອີກ 15 ເຫຼັ້ມ. ໂອ້ຍ ຈະແມ່ນຄັກນະ ວ່າຊິໄປອັດເຫຼັ້ມດຽວ ໝໍກວດບອກວ່າຕ້ອງໄດ້ອັດ 15 ເຫຼັ້ມ ຈົນໝົດເລີຍປາກນີ້ ເຫືອກແດງໝົດເນາະ. ອະນຸໂມທະນາບຸນນຳອາຈານເຕົ້າເດີ. ນິໂຄລ ລໍໄຊປັນຍາ ກາບສາທຸພະອາຈານ ສາທຸ ສາທຸ. ປັນນີ ປານນີເນາະ ມານປານນີ ໄຊຍະວົງ ຈະເລີນພອນເດີ ແມ່ອອກປານ ນ້ອມກາບນະມັດສະການພະອາຈານ ສາທຸ. ຄຸນວັນພູ ຫຼືເປົ່ານະ ກາບນະມັດສະການເຈົ້າຂ້າພະອາຈານ ໂຍມຂໍຖາມວ່າ ຈິດເດີມແທ້ປະພັດສອນ ແຕ່ເພາະເສົ້າໝອງ ເພາະກິເລດທີ່ຈອນມາ ຢາກໃຫ້ພະອາຈານອະທິບາຍໃຫ້ໜ່ອຍເຈົ້າຂ້າ ແລ້ວຈິດອະນັດຕາທຳຕ່າງກັນຢ່າງໃດເຈົ້າຄະ? ຄວາມຈິງແລ້ວຄຳວ່າຈິດປະພັດສອນນີ້ ອາດຕະມາເຄີຍອະທິບາຍໄປແລ້ວຫຼາຍຮອບເໝືອນກັນນະ. ຈິດປະພັດສອນ ຈິດປະພັດສອນ ປະພັດສອນນີ້ມັນແປໄດ້ຫຼາຍຄວາມໝາຍນະໂຍມນະ. ແປວ່າຈິດສະອາດບໍລິສຸດກໍໄດ້ ແປວ່າຈິດເປັ່ງປະກາຍກໍໄດ້ ແປວ່າຈິດໃສສະອາດ ອະໄລກໍວ່າໄປ ແປໄດ້ໝົດ. ມັນແປວ່າເລື່ອມພາຍ ປະພັດສອນ ສະອາດບໍລິສຸດ. ທີນີ້ພະພຸດທະເຈົ້າຕັດວ່າ ພິກສຸທັງຫຼາຍ ຈິດເດີມນີ້ປະພັດສອນ ແຕ່ເສົ້າໝອງເພາະອຸປະກິເລດທີ່ຈອນມາ. ຄຳວ່າຈິດເດີມເນີ້ຍ ໄມ່ໃຊ່ຈິດເດີມດວງແລກທີ່ເກີດຂຶ້ນມາໃນສັງສາລະວັດ ໄມ່ໃຊ່ຢ່າງນັ້ນ. ຄຳວ່າຈິດເດີມກໍຄື ຈິດເດີມຄືຈິດດວງແລກທີ່ມາເກີດໃນໂລກມະນຸດ. ຈິດດວງໄຫນລະທີ່ມາເກີດໃນໂລກມະນຸດ? ກໍປະຕິສົນທິຈິດນະ. ປະຕິສົນທິຈິດເນີ້ຍ ເປັນຈິດປະເພດວິບາກ ເປັນຜົນຂອງບຸນ. ຖ້າຫາກເປັນມະນຸດນະ ເປັນຜົນຂອງບຸນ ມະຫາກຸສົນ ຍານສຳປະຍຸດບ້າງ ຍານວິປະຍຸດບ້າງ. ຈິດດວງໄຫນທຳໜ້າທີ່ປະຕິສົນທິ? ຈິດດວງນັ້ນທຳໜ້າທີ່ຈຸຕິ ຄືຕາຍດ້ວຍ. ຈິດດວງໄຫນທຳໜ້າທີ່ປະຕິສົນທິ ແລະ ຈຸຕິ? ຈິດດວງນັ້ນທຳໜ້າທີ່ພະວັງ ຄືຮັກສາພົບໄມ່ໃຫ້ເຮົາຕາຍດ້ວຍ. ສະນັ້ນ ພູດງ່າຍໆກໍຄືວ່າ ຈິດດວງທີ່ປະຕິສົນທິພະວັງຈຸຕິ ຮຽກວ່າຈິດເດີມ. ຈິດປະເພດນີ້ມັນໄມ່ມີກິເລດໂຍມ. ກິເລດທຳອະໄລມັນໄມ່ໄດ້ ເພາະວ່າມັນເປັນຜົນ, ມັນເປັນຜົນຂອງບຸນນະ. ສະນັ້ນຈິດດວງນີ້ເວລາມັນໄປຮັບຮູ້ອາລົມອະໄລກໍຕາມ ມັນຈະໄມ່ມີຄວາມໂລບ, ໄມ່ມີຄວາມໂກດ, ໄມ່ມີຄວາມຫຼົງ, ໄມ່ມີອະໄລທັງນັ້ນເລີຍ. ເມື່ອເປັນເຊັ່ນນັ້ນ ທ່ານກໍເລີຍບອກວ່າຈິດເດີມນີ້ມັນປະພັດສອນ, ມັນສະອາດບໍລິສຸດ, ມັນໄມ່ມີຄວາມໂລບ, ໄມ່ມີຄວາມໂກດ, ໄມ່ມີຄວາມຫຼົງ, ໄມ່ມີຄວາມທໍ້ແທ້ທໍ້ຖອຍ, ໄມ່ມີຄວາມຖືເນື້ອຖືຕົວ, ໄມ່ມີຄວາມອິດສາ, ໄມ່ມີອະໄລທັງນັ້ນເລີຍ. ແຕ່ວ່າເມື່ອພົ້ນຈາກຈິດດວງນີ້ໄປແລ້ວ ເຮົາກໍຕື່ນຂຶ້ນມາ. ເພາະຈິດທີ່ຮຽກວ່າພະວັງນີ້ມັນທຳໜ້າທີ່ຫຼັບສະໜິດ. ຕອນເຮົາຫຼັບສະໜິດ ເຮົາກໍໄມ່ໂລບ ໄມ່ໂກດ ໄມ່ຫຼົງ. ແຕ່ມັນພົ້ນຈາກພະວັງຄະຈິດຂຶ້ນມາແລ້ວ ມັນກໍມາມີຄວາມຮູ້ສຶກທາງຕາບ້າງ, ທາງຫູບ້າງ, ທາງຈະມູກບ້າງ, ທາງລີ້ນບ້າງ, ທາງກາຍບ້າງ, ໄດ້ຄວາມຮູ້ສຶກທາງໃຈບ້າງ. ຕອນນັ້ນແຫຼະກິເລດໄດ້ໂອກາດ. ໂລບກໍເກີດຂຶ້ນບ້າງ, ໂກດກໍເກີດຂຶ້ນບ້າງ, ຫຼົງກໍເກີດຂຶ້ນບ້າງ, ຖືເນື້ອຖືຕົວບ້າງ, ອິດສາລິດສະຍາບ້າງ, ທໍ້ແທ້ທໍ້ຖອຍບ້າງ, ຕາມອາລົມທີ່ມາກະທົບ. ສະນັ້ນ ທ່ານເລີຍບອກວ່າເສົ້າໝອງແລ້ວ ເພາະອຸປະກິເລດທີ່ຈອນມາ. ມັນອາໄສຕາໄປເຫັນຮູບ ມັນກໍເລີຍເສົ້າໝອງ ເພາະກິເລດເກີດຂຶ້ນອາໄສຕາເຫັນຮູບນັ້ນ. ມັນອາໄສຫູໄປຟັງສຽງ ມັນກໍເສົ້າໝອງ ເພາະອຸປະກິເລດອາໄສຫູໄປຟັງສຽງດ້ວຍເປັນຕົ້ນ. ສະນັ້ນ ທີ່ບອກວ່າຈິດເດີມແທ້ປະພັດສອນນັ້ນ ໄມ່ໄດ້ໝາຍເຖິງຢ່າງອື່ນ, ໝາຍເຖິງຈິດທີ່ຮຽກວ່າພະວັງຄະຈິດ. ເພາະວ່າປະຕິສົນທິມີໄດ້ແຄ່ຂະນະຈິດດຽວເທົ່ານັ້ນ, ຈຸຕິກໍມີໄດ້ແຄ່ຂະນະຈິດດຽວ. ແຕ່ຈິດປະເພດດຽວກັນນີ້ ເວລາມັນມາທຳໜ້າທີ່ພະວັງ ຄືຕອນເຮົາຫຼັບສະໜິດ ຮັກສາພົບໄວ້ໄມ່ໃຫ້ເຮົາຕາຍ, ຈິດດວງນີ້ແຫຼະຮຽກວ່າຈິດເດີມ, ມັນໄມ່ເສົ້າໝອງ. ແຕ່ພົ້ນຈາກມັນມາແລ້ວ ຂຶ້ນສູ່ວິຖີເຫັນຮູບ, ຟັງສຽງ, ດົມກິ່ນ, ລິ້ມລົດຊາດ, ໄດ້ສຳຜັດຮູ້ແຈ້ງທາງໃຈຂຶ້ນມາ, ມັນກໍທຳໃຫ້ຄວາມໂລບ, ຄວາມໂກດ, ຄວາມຫຼົງນີ້ຄອບງຳບຸກຄົນ, ເລີຍຮຽກວ່າເສົ້າໝອງເພາະອຸປະກິເລດທີ່ຈອນມານະ. ອັນນີ້ຕອບໃຫ້ແບບນີ້ນະ. ແຕ່ຖາມວ່າຈິດເປັນອະນັດຕາ ທຳຕ່າງກັນຢ່າງໄລ? ຈິດທຸກດວງເປັນອະນັດຕາໂຍມ, ຈະເປັນພະວັງຄະຈິດກໍຕາມ, ຈະເປັນຈັກຂຸວິນຍານ, ໂສຕະວິນຍານ, ຄານະວິນຍານ ເປັນຕົ້ນກໍຕາມ, ຈິດປະເພດໄຫນໆກໍຕາມ ບັງຄັບບັນຊາໄມ່ໄດ້. ຄຳວ່າບັງຄັບບັນຊາໄມ່ໄດ້ກໍຄືວ່າ ມັນເກີດຂຶ້ນມາແລ້ວ ຂໍມັນຢ່າດັບເລີຍ, ຂໍມັນຢ່າດັບເລີຍ ໄມ່ໄດ້. ຂໍມັນເປັນແບບນີ້ເທົ່ານັ້ນ, ຢ່າເປັນຢ່າງອື່ນເລີຍ ໄມ່ໄດ້. ອາການຂອງຈິດມັນຕ້ອງເກີດແລະດັບ, ເກີດແລະດັບຢູ່ແບບນີ້ຂອງມັນສະເໝີ. ເຮົາໄປບັງຄັບບັນຊາໄມ່ໄດ້, ເຮົາສ້າງມັນຂຶ້ນມາໄມ່ໄດ້. ແລະອາການທີ່ມັນເກີດແລະດັບ, ເກີດແລະດັບນີ້ ມັນເປົ່າປະໂຫຍດ, ມັນໄມ່ມີສາລະອະໄລເລີຍ, ເລີຍຮຽກມັນວ່າອະນັດຕານະ. ໄມ່ໃຊ່ແຄ່ຈິດເປັນອະນັດຕານະ, ແມ້ແຕ່ຮ່າງກາຍຮູບກໍເປັນອະນັດຕາ. ແມ້ແຕ່ພະນິບພານນະກໍຍັງເປັນອະນັດຕາ, ບັງຄັບບັນຊາໄມ່ໄດ້. ເພາະສະນັ້ນກໍໃຫ້ເຂົ້າໃຈແບບນີ້ກໍແລ້ວກັນເນາະ. ຂໍອະໄພນະທີ່ຕອບເປັນພາສາໄທ ເພາະວ່າຄົນໄທຖາມມານະ. ບຸນທະວີ ສາທຸ ສາທຸ ອະນຸໂມທະນາ ສາທຸເດີ. ໝູນ້ອຍປາກຣິມ ສາທຸ ສາທຸ ອະນຸໂມທະນາເຈົ້າຂ້າ. ລັດສະໝີ ແກ້ວຄຳພັນ ສາທຸ. ຄຳພອນ ແກ້ວວົງສາ ຈະເລີນພອນເດີແມ່ພອນ. ນວນມະນີ ບຸນມີ ສາທຸ ອະນຸໂມທະນາບຸນຂ້າ ສາທຸ. ພູວຽງ ສົນສົມພົງ ນະມັດສະການພະອາຈານ ຂ້ານ້ອຍຟັງຈາກນະຄອນປາກເຊ ສຽງໄດ້ຍິນດີ ອະນຸໂມທະນາບຸນເດີ. ຂໍໃຫ້ຍາດຕິທຳປາກເຊ ສູ່ຄູ່ສູ່ຄົນມີແຕ່ຄວາມສຸກຄວາມຈະເລີນເດີ. ດາ ແສງມະນີ ສາທຸ. ອຸໄທ ທອງລອດ ອ້ອຍ ສີນວນ ຍາດຕິທຳທຸກທ່ານເລີຍ. ແກ້ວກິນດາ ແມ່ທ້າວອານົນ ສາທຸ. ໝາຍໄລ ນະມັດສະການອາຈານແຊມ ສາທຸ. ນັດທະມົນ ປັນຍາຍິ່ງ ນ້ອມກາບສາທຸຂ້າ. ນົງ ທະວີສານ ກາບສາທຸເຈົ້າຂ້າ ຟັງຈາກໄທ ຊັດເຈນດີເຈົ້າຂ້າ. ແກ້ວກິນດາ ແມ່ທ້າວອານົນ ນາງແກ້ວກິນດາ ຢູ່ປາກເຊ ອະນຸໂມທະນາເດີ. ທອນເພຍ ສາຂາ ຟັງຈາກນາຕານ ໂອ້ ຍາດຕິທຳນາຕານໃກ້ໆນີ້ຕົວະນີ້ເນາະ. ມີເວລາກະມາເດີ ມາວັດປ່ານາຂາມເດີ. ວັນທີ 18 ນີ້ເນາະ ເພິ່ນຈະພາກັນເທປູນ ເທເສົາເຈດີ ພຸດທັງກຸລະເຈດີ. ຄັນຜູ້ໃດສະດວກ ຢາກໄດ້ບຸນນຳກັນກະມາຮ່ວມກັນເອົາບຸນເດີ. ຈອນ ຈັນດາ ນະມັດສະການພະອາຈານ ສາທຸ. ສຸພິດ ຈະເລີນຊາດ ນະມັດສະການເຈົ້າຂ້າ ສາທຸ. ນ້ອຍ ຄຳເພົ້າ ສາທຸ. ຈັນສະໝອນ ແມ່ໝອນເນາະ ຍາດຕິທຳໜອງຫຼວງ ກາບນະມັດສະການພະອາຈານ ຂ້ານ້ອຍຂໍໂອກາດໃຫ້ພະອາຈານອະນຸເຄາະອະທິບາຍທາງສາຍກາງແມ່ນຫຍັງຂ້ານ້ອຍ? ທາງສາຍກາງແມ່ນຫຍັງ? ພະພຸດທະເຈົ້າຕັດວ່າ ມັດຊິມາປະຕິປະທາ. ມັດຊິມາປະຕິປະທາ ແປວ່າທາງອັນດຳເນີນໄປກາງ. ປະຕິປະທາ ແປວ່າດຳເນີນໄປ. ມັດຊິມາ ແປວ່າແບບກາງໆ. ຄຳວ່າມັດຊິມາປະຕິປະທານີ້ນະ ໝາຍເຖິງ ສີນ ສະມາທິ ປັນຍາ. ພະອົງເລີຍບອກວ່າ ສຳມາທິດຖິ ສຳມາສັງກັບປະ ສຳມາວາຈາ ສຳມາກຳມັນຕະ ສຳມາອາຊີວະ ສຳມາວາຍາມະ ສຳມາສະຕິ ສຳມາສະມາທິ. ນີ້ເອີ້ນວ່າທາງສາຍກາງ. ຫຍໍ້ລົງມາກໍຄື ສີນ ສະມາທິ ປັນຍາ ນະ. ຫຼາຍໆຄົນເຂົ້າໃຈແບບນີ້ວ່າ ພະພຸດທະເຈົ້າບັນຍັດສີນເອົາໄວ້ຫັ້ນນະ ຢ່າປະຕິບັດເຄັ່ງຫຼາຍ. ຄັນເຄັ່ງຕາມສີນທີ່ພະພຸດທະເຈົ້າເວົ້າໄວ້ລະເອີ້ນວ່າເຄັ່ງ. ເຮົາຕ້ອງຢ່ອນໆໜ້ອຍໜຶ່ງ. ອັນນີ້ເປັນຄວາມເຂົ້າໃຈທີ່ຜິດຫຼາຍ ບໍ່ຖືກຕ້ອງເດີ. ພະຜູ້ມີພະພາກເຈົ້າສະແດງມັດຊິມາປະຕິປະທາເອົາໄວ້ທັງໝົດໃນພະໄຕປິດົກເນາະ. ອາດຕະມາຕອນຍັງເປັນພະໜຸ່ມ ບວດໃໝ່ໆ 3-4 ພັນສາ ກະເລີ່ມໄປສຶກສາວິໄນມາ ກະຮູ້ວ່າ ຮັບເງິນນີ້ຜິດ ຜິດສີນ ກະເລີຍສະຫຼະເງິນ ແລ້ວກະເລີ່ມໄປສຶກສາວິໄນ. ພໍກັບໄປຢ້ຽມບ້ານ ມີໂຍມແມ່ຄົນໜຶ່ງ ເພິ່ນເປັນແມ່ຍົກ ບ້ານອາດຕະມາເອີ້ນວ່າແມ່ຍົກ ເພາະວ່າເພິ່ນເປັນເຈົ້າພາບກອງຫົດອາດຕະມາ ຕັ້ງແຕ່ປີ 2009 ພຸ້ນແຫຼະເນາະ ຕັ້ງແຕ່ປີ 2009 ຈັກປີແລ້ວບຸນີ້ 17 ປີແລ້ວເນາະ. ເພິ່ນເປັນເຈົ້າພາບກອງຫົດ ກໍເລີຍເອີ້ນເພິ່ນວ່າແມ່ຍົກ. ທີນີ້ອາດຕະມາມາສຶກສາວິໄນແລ້ວກໍກັບໄປ ເພິ່ນກໍໄປພໍດີ ໄປວັດທີ່ອາດຕະມາເຄີຍຢູ່. ເພິ່ນກະຕຽມເງິນເນາະ ເອົາເງິນໃສ່ຂັນຫ້າຂັນແປດມາຖວາຍຈົບດີ. ອາດຕະມາກໍເລີຍບອກວ່າ ອະນຸໂມທະນາບຸນນຳເດີ ໄດ້ບຸນແລ້ວແຫຼະ ແຕ່ວ່າອາດຕະມາບໍ່ໄດ້ຮັບເງິນ ອາດຕະມາບໍ່ໄດ້ຮັບເງິນ ບໍ່ໄດ້ໃຊ້ເງິນ. ໂຍມແມ່ເພິ່ນກໍເລີຍບອກວ່າ ຢ່າໄປເຄັ່ງຫຼາຍ. ພະພຸດທະເຈົ້ານະ ເພິ່ນບັນຍັດມັດຊິມາປະຕິປະທາເອົາໄວ້ ຢ່າໄປເຄັ່ງຕາມສິນຕາມທຳຫຼາຍ ເພິ່ນວ່າ. ອັນນີ້ເປັນຄວາມເຂົ້າໃຈຂອງເພິ່ນຫັ້ນນະ. ຄວາມເຂົ້າໃຈຂອງແຕ່ລະຄົນນີ້ມັນສາມາດເຂົ້າໃຈໄດ້ ເຂົ້າໃຈແບບໃດກໍໄດ້ ແຕ່ຕ້ອງສຶກສາຮ່ວມກັນວ່າ ພະພຸດທະເຈົ້າໝາຍເຖິງຫຍັງ ມັດຊິມາປະຕິປະທານີ້. ຄຳວ່າສາຍກາງຂອງເພິ່ນນີ້ນະ ບໍ່ທໍລະມານຕົນ ຈົນເຮັດໃຫ້ຕົວເອງລຳບາກເອົາແທ້ເອົາວ່າ ຈົນເໝືອນກັບທີ່ນັກບວດນອກສາສະໜາເຂົາເຮັດ. ເຫັນບໍ່ ບາງຄົນນະ ຢືນຕະຫຼອດຊີວິດ, ບາງຄົນກະບໍ່ໃສ່ເສື້ອ ບໍ່ໃສ່ຜ້າອີ່ຫຍັງເລີຍ, ບາງຄົນກະໄປນອນເທິງໜາມ, ບາງຄົນກະໄປນອນຢ່າງໄຟ, ບາງຄົນກະເອົາຂາຂຶ້ນເທິງ ເອົາຫົວລົງລຸ່ມ, ບາງຄົນກະປະພຶດເໝືອນງົວເໝືອນຄວາຍ, ນອນກາງດິນກິນກາງຫຍ້າໄປ, ຖ່າຍອຸດຈາລະປັດສາວະຊະຊາຍໄປ. ນີ້ເອີ້ນວ່າທໍລະມານຕົນ, ອັດຕະກິລະມະຖານຸໂຍກ. ສ່ວນບຳລຸງບຳເລີຕົວເອງດ້ວຍກາມະຄຸນ, ຫາຈີວອນ, ຫາບິນທະບາດ, ຫາທີ່ຢູ່ອາໄສ, ຫາເພສັດປັດໄຈ ແຕ່ແນວດີໆມາບໍລິໂພກຢູ່, ໄປເສບເມຖຸນກັບຊາວບ້ານຢູ່, ເໝືອນກັບຊາວບ້ານຢູ່. ອັນນີ້ເອີ້ນວ່າ ກາມະສຸຂັນລິການຸໂຍກ. ມັດຊິມາປະຕິປະທາຈຶ່ງຕ້ອງບໍ່ແມ່ນແບບນີ້, ກາງໆ, ບໍ່ໝົກໝຸ່ນໃນກາມ, ບໍ່ປະກອບຕົນເຮັດໃຫ້ຕົວເອງເປັນທຸກທໍລະມານຈົນເກີນໄປເນາະ. ສ່ຳເຂົ້າມື້ລະຄາບ ສອງມື້ຕໍ່ຄາບນີ້ ຍັງຖືວ່າບໍ່ໄດ້ທໍລະມານຕົນເນາະ. ສະນັ້ນ ມັດຊິມາປະຕິປະທາ ເວົ້າງ່າຍໆກໍຄື ສີນ ສະມາທິ ປັນຍາ ທີ່ພະພຸດທະເຈົ້າຕັດໄວ້ໃນພະສູດຕ່າງໆນະ. ຕອບໃຫ້ແບບນີ້ເດີແມ່ໝອນເດີ. ຢ່າລືມເດີ ທ່ານໃດເຂົ້າມາແລ້ວກະຢ່າລືມແຊໄປເປັນທຳມະທານນຳ. ມີຄຳຖາມອັນໃດກະຮ່ວມສົນທະນາກັນ. ຟັງຈາກໃສ ຊື່ຫຍັງກະຄອມເມັນເຂົ້າມາໃຫ້ນຳເນາະ. ປະສິດ ຍິ່ງສະກຸນ ສາທຸ ຂ້ານ້ອຍຟັງຈາກອາຈານຢູ່ ສາທຸ ຈະເລີນພອນ. ໝີ ໄຊຍະກອງ ນ້ອມນະມັດສະການພະອາຈານ. ພັນ ສຽງຊັດເຈນດີຂ້ານ້ອຍ. ກອງແກ້ວ ພົງສະຫວັນ ຂ້ານ້ອຍກາບສາທຸ ຈະເລີນພອນ. ທ້າວນາຂັນອາສາ ອຸໄທ ທອງລອດ ພິກຸນ ພິມທາສັກ ຟັງຈາກສະຫວັນນະເຂດເດີ ສາທຸ. ແປ້ງ ແປ້ງຍົງ ສາທຸ. ຈັນສາຍ ບານເຮືອງ ນ້ອມນະມັດສະການພະອາຈານ ຂ້ານ້ອຍຟັງຢູ່ເມືອງສັງທອງ ສຽງຟັງແຈ້ງດີຂ້ານ້ອຍ ອະນຸໂມທະນາເດີ ຍາດຕິທຳເມືອງສັງທອງ ຂໍໃຫ້ມີຄວາມສຸກກັນສູ່ຄູ່ສູ່ຄົນ. ແມ່ດຳ ມະນີຄຳ ນ້ອມນະມັດສະການພະອາຈານ ຂ້ານ້ອຍຟັງຢູ່ບ້ານຫາດ ສຽງຟັງຊັດດີຂ້ານ້ອຍ. ໂອ້ ຍາດຕິທຳບ້ານຫາດ ຍາດຕິທຳບ້ານຫາດກໍຄືຍາດຕິທຳສີລຳດວນເນາະ. ອະນຸໂມທະນາບຸນນຳເດີ ຍາດຕິທຳບ້ານຫາດເໝິດສູ່ຄູ່ສູ່ຄົນ ໃຫ້ມີຄວາມສຸກຄວາມຈະເລີນ. ພໍ່ມັນປູ ກາບນະມັດສະການພະອາຈານ ສາທຸຂ້ານ້ອຍ ສາທຸ. ເຜືອຄູນ ປະຈຳສີ ຟັງຢູ່ອາເມລິກາພຸ້ນເດີ ສຽງແຈ້ງດີ. ແມ່ອອກເຜືອຄູນເນາະ ອະນຸໂມທະນາບຸນນຳ. ສຸກິຕາ ແກ້ວບຸດສີ ນ້ອມນະມັດສະການ ສາທຸ ຈະເລີນພອນ. ອ້ອຍ ສີນວນ ຂ້ານ້ອຍຂໍອະນຸຍາດຖາມ ພໍ່ຂ້ານ້ອຍເສຍໄປໄດ້ 2 ອາທິດ ລະຄົນໃນເຮືອນຝັນເຫັນດຸໆ ເພິ່ນຍັງບໍ່ໄປໃສບໍ່ຂ້ານ້ອຍ? ຍາດໂຍມ ດຽວນີ້ພວກເຮົານີ້ມັກຄິດແບບນີ້ວ່າ ຄັນເຮົາຝັນເຫັນຜູ້ໃດ ສະແດງວ່າຜູ້ນັ້ນຍັງຢູ່ບໍ່ໄດ້ໄປໃສ. ເຮົາມັກຄິດແບບນີ້ ໃຫ້ເຮົາຄິດໃໝ່ເດີ ໃຫ້ເຮົາຄິດໃໝ່. ພະພຸດທະເຈົ້າຕັດແບບນີ້ວ່າ ຍະຖາກຳມັງ ຂະມິດສັນຕິ ປຸນຍະປາປະພະລູປະຄາ ນິລະຍັງປາປະກຳມັນຕາ ປຸນຍະກຳມາຈະສຸຄະຕິງ. ນະ ສັດທັງຫຼາຍຍ່ອມໄປຕາມກຳ ເຂົ້າເຖິງຜົນຂອງບຸນ ແລະ ບາບທີ່ຕົວເອງເຮັດໄວ້. ຜູ້ເຮັດກຳຊົ່ວຍ່ອມເຂົ້າເຖິງນະລົກ, ຜູ້ເຮັດກຳດີຍ່ອມເຂົ້າເຖິງສຸຄະຕິ. ຕອນທີ່ເພິ່ນຕາຍຫັ້ນນະ, ຫາກກຳຊົ່ວໄດ້ໂອກາດສົ່ງຜົນ, ເພິ່ນກໍໄປນະລົກແລ້ວ, ໄປກຳເນີດເດຍລະສານແລ້ວ, ໄປເປັນເປດ, ໄປເປັນອະສຸລະກາຍແລ້ວ. ແຕ່ຖ້າຫາກວ່າກຳດີສົ່ງຜົນ, ເພິ່ນກໍໄປເປັນມະນຸດ, ໄປເປັນເທວະດາຮຽບຮ້ອຍ. ເພິ່ນບໍ່ຖ້າຢູ່ຫັ້ນດອກນະ, ເພິ່ນບໍ່ຖ້າຢູ່ຫັ້ນ. ສະນັ້ນ ເຫດແຫ່ງຄວາມຝັນມີຫຼາຍແນວ ຍາດໂຍມເດີ. ອາດຕະມາເວົ້າຕະຫຼອດເລີຍ, ເທບນິມິດ, ຈິດສັງຫອນ, ໃຈອາວອນ, ທາດກຳເລີບ. ເທບນິມິດກໍຄືເທວະດາດົນໃຈ. ເທວະດາຢາກໃຫ້ເຮົາຮູ້ເລື່ອງລາວໃດເລື່ອງລາວໜຶ່ງ ກໍມາດົນໃຈເຮົາ, ໃຫ້ເຮົາຝັນເຫັນເລື່ອງນີ້, ຝັນເຫັນເລື່ອງນັ້ນ. ເປັນຈິງກໍໄດ້, ຂີ້ຕົວະກໍໄດ້ ອັນເນີ້ຍ. ຝັນແບບເນີ້ຍ. ຈິດສັງຫອນ ບາດນີ້ ຈິດສັງຫອນກໍຄືມີເລື່ອງລາວໃດເລື່ອງລາວໜຶ່ງຈະເກີດຂຶ້ນໃນອະນາຄົດອັນໃກ້ນີ້ ເລີຍໄປຝັນກ່ອນ. ອັນນີ້ເປັນແທ້, ອັນນີ້ຈິດສັງຫອນ. ໃຈອາວອນ ຄິດຮອດຜູ້ນີ້, ຄິດຮອດຜູ້ນັ້ນ, ຄິດຮອດເລື່ອງລາວນີ້, ຄິດຮອດເລື່ອງລາວນັ້ນ, ເຄີຍເຫັນອັນນີ້, ເຄີຍຟັງສຽງອັນນັ້ນ, ເຄີຍດົມກິ່ນອັນນີ້, ເຄີຍຮູ້ຈັກຜູ້ນີ້ຜູ້ນັ້ນ, ມັນກະເກັບເອົາໄປຄິດ ແລ້ວກະຝັນ. ອັນນີ້ເອີ້ນວ່າໃຈອາວອນເນາະ. ທາດກຳເລີບ, ຮ່າງກາຍບໍ່ສະບາຍຢ່າງໃດຢ່າງໜຶ່ງ ກະເກັບໄປຝັນຄືກັນ. ອັນຢ່າງແລກ ບາງເທື່ອເປັນຈິງ, ບາງເທື່ອບໍ່ເປັນຈິງ. ຢ່າງທີສອງເປັນຈິງ. ຢ່າງທີສາມ ຢ່າງທີສີ່ນີ້ນະ ໃຈອາວອນກັບທາດກຳເລີບນີ້ ມັນບໍ່ເປັນຈິງຈັກເທື່ອ. ແລະ ຝັນກາງເວັນບໍ່ເປັນຈິງ, ຝັນຕອນຫົວຄ່ຳກໍບໍ່ເປັນຈິງ, ຝັນກາງເດິກກໍບໍ່ເປັນຈິງ, ຝັນໃກ້ຊິແຈ້ງຈັ່ງຄ່ອຍມີໂອກາດຈະເປັນຈິງແດ່. ເພາະສະນັ້ນ ເຫດແຫ່ງຄວາມຝັນມັນຫຼາຍ, ເຮົາຢ່າໄປຄິດວ່າເຮົາຝັນເຫັນອັນໃດ ລະເພິ່ນຍັງບໍ່ໄປໃສ, ຢ່າໄປຄິດແບບນັ້ນເດີ. ເພາະເຮົາເຄີຍເຫັນເພິ່ນນະ, ເຄີຍຟັງເພິ່ນນະ, ເຄີຍຄິດຮອດເພິ່ນນະ, ມັນກໍເກັບເອົາໄປຝັນ, ຜູ້ໃດກໍຝັນໄດ້ໝົດນະ, ບໍ່ກ່ຽວດອກ. ບາງຄົນຝັນເຫັນຮອດພະພຸດທະເຈົ້າພຸ້ນ. ອ້າວ ພະພຸດທະເຈົ້າຍັງຢູ່ບໍ່ລະ? ຝັນເຫັນພະພຸດທະເຈົ້າ. ບໍ່, ເພິ່ນປະລິນິບພານດົນແລ້ວ. ແຕ່ເຮົາຄິດຮອດເພິ່ນ, ເຮົາກໍເລີຍຝັນເຫັນເພິ່ນແບບນີ້ຊື່ໆ. ມື້ກີ້ນີ້ເຫັນບໍ່? ແມ່ອອກແພງຂວັນເນາະ, ໄອດາ ມື້ກີ້ນີ້ນະ, ເພິ່ນວ່າ ເພິ່ນຝັນເຫັນວ່າຈະມາວັດ, ອາຈານລະບໍ່ໃຫ້ມາວັດ ເພິ່ນວ່າ. ສະແດງວ່າເພິ່ນນັ້ນນະ ຝັນເອງຂອງເພິ່ນ. ວ່າເພິ່ນເຄີຍມາວັດ, ເພິ່ນເຄີຍເອົາຂອງມາຖວາຍ, ເຄີຍມາສົນທະນາທຳ, ເພິ່ນກໍເຄີຍມາແລ້ວ, ເຄີຍເຮັດແລ້ວແບບນີ້. ສິ່ງທີ່ເພິ່ນເຄີຍຮູ້ເຄີຍເຮັດມານະ ມັນກໍເລີຍມາກະຕຸ້ນເພິ່ນຕອນເພິ່ນຫຼັບນະ, ເພິ່ນກໍເລີຍຝັນ, ເຊິ່ງມັນເປັນເລື່ອງທຳມະດາເນາະ. ຕອບໃຫ້ແບບນີ້ເດີ. ບຸນລະທອງ ຄຳພູວົງ ໂດຍ ຂ້ານ້ອຍນ້ອມຮັບຈະເອົາໄປປະຕິບັດ. ສາທຸ ອະນຸໂມທະນາບຸນ. ໄມທອງ ພົມມະຈັນ ກາບນະມັດສະການອາຈານ ອະນຸເຄາະອະທິບາຍພະສູດທຳຫ້າປະການໃຫ້ຂ້ານ້ອຍຟັງແດ່. ຖ້າຍາວຫຼາຍກະອະທິບາຍຫົວຂໍ້ໃຫ້ຂ້ານ້ອຍຟັງຈັກໜ້ອຍຂ້ານ້ອຍ. ໂອ້ຍ ມັນເວົ້າກວ້າງໂພດ ແມ່ໄມທອງ ເວົ້າກວ້າງໂພດ. ຢາກໃຫ້ເທດ ຫຼືວ່າຢາກຖາມບັນຫາ ຫຼືວ່າແນວໃດ? ຢາກໃຫ້ເວົ້າພະສູດທຳຫ້າປະການ. ມັນລະມີຫຼາຍຢ່າງ ເອົາແທ້ເອົາວ່າທຳຫ້າປະການນີ້ເນາະ ແມ່ນບໍ່? ມັນມີຫຼາຍຢ່າງໂພດ. ເອົາສັ້ນໆເດີ ເອົາຈັກສູດໜຶ່ງເດີ. ພະພຸດທະເຈົ້າເພິ່ນບອກວ່າ ພິກຂຸທັງຫຼາຍ ອານິສົງຂອງຄວາມເປັນຜູ້ມີສັດທາຫ້າປະການນີ້ ຫ້າປະການມີຫຍັງແດ່? ໜຶ່ງ ພະອະລະຫັນທັງຫຼາຍ ເວລາຈະອະນຸເຄາະ ຍ່ອມອະນຸເຄາະຜູ້ມີສັດທາກ່ອນ. ສອງ ພະອະລະຫັນທັງຫຼາຍ ເວລາຈະເຂົ້າໄປຫາ ຈະເຂົ້າໄປຫາຜູ້ມີສັດທາກ່ອນ. ສາມ ພະອະລະຫັນທັງຫຼາຍ ເວລາຈະຕ້ອນຮັບ ຫຼືຈະຮັບຂອງ ຈະຕ້ອນຮັບ ຫຼືຮັບຂອງຄົນມີສັດທາກ່ອນ. ສີ່ ພະອະລະຫັນທັງຫຼາຍ ເວລາຈະສະແດງທຳ ຍ່ອມສະແດງທຳໃຫ້ຄົນມີສັດທາຟັງກ່ອນ. ແລະ ຫ້າ ຜູ້ມີສັດທາຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງສຸຄະຕິໂລກສະຫວັນ. ພິກຂຸທັງຫຼາຍ ອານິສົງຂອງຄວາມເປັນຜູ້ມີສັດທາຫ້າປະການນີ້ແຫຼະ ເພິ່ນວ່າ. ເວລາພະອະລະຫັນຈະເຂົ້າໄປຫາໃຜ ພິຈາລະນາກ່ອນໄດ້ວ່າເຂົາມີສັດທາບໍ່? ຈະຕ້ອນຮັບຂັບສູ່ ຫຼືຮັບຂອງໃຜກໍພິຈາລະນາກ່ອນພ້ອມ, ຈະອະນຸເຄາະໃຜກໍພິຈາລະນາ, ຈະສະແດງທຳໃຫ້ໃຜຟັງກໍພິຈາລະນາຄົນທີ່ມີສັດທາກ່ອນ. ຄົນບໍ່ມີສັດທາເອົາໄວ້ທີຫຼັງ. ນີ້ເປັນອານິສົງຂອງຄວາມເປັນຜູ້ມີສັດທາຫ້າປະການເດີ. ຈັນດີ ພົມມະໄຊ ນ້ອມນະມັດສະການພະອາຈານ ຮັບຟັງຢູ່ເມືອງວຽງທອງຂ້ານ້ອຍ. ໂອ້ ຍາດຕິທຳເມືອງວຽງທອງ ລູກສິດພໍ່ແມ່ຜາລີເນາະ. ອະນຸໂມທະນາບຸນນຳທຸກຄົນທຸກທ່ານເດີ. ລັດດາພອນ ແດນຫັນສາ ວັນນະສິນ ສາທຸ. ແມ່ວອນ ເມືອງມະນີ ນ້ອມກາບພະອາຈານ ຟັງຈາກສະຫວັນນະເຂດ. ອະນຸໂມທະນາບຸນນຳແມ່ວອນເດີ. ສີສຸພັນ ອິນທະວົງ ດັອກເຕີ ຄຳໄພ ຈິດຕະລາດ ນ້ອມກາບສາທຸ ຈະເລີນພອນ. ກ້ຽງກ້ອນ ສິນໄຊຊະນະ ສາທຸ. ຈັນທອນ ນ້ອມນະມັດສະການ ສາທຸ ສາທຸ. ນິມິດ ນ້ອມກາບສາທຸພະອາຈານ ສາທຸ ສາທຸ. ຍິນດີຮັບຟັງຄຳສອນຂອງພະພຸດທະເຈົ້າຈາກອາຈານ ແຊເປັນທຳມະທານແລ້ວເດີຂ້ານ້ອຍ. ອະນຸໂມທະນາບຸນນຳເດີ ບົວທອງ ສຸວັນນະກຸມມານ. ເພັດສະໄໝ ເພັດມະນີ ໂດຍຂ້ານ້ອຍ ຂອບຄຸນພະອາຈານທີ່ຕອບຄຳຖາມຂ້ານ້ອຍແຈ່ມແຈ້ງແລ້ວ. ມອງລີ ອາຊາງ ສາທຸ ອະນຸໂມທະນາບຸນນຳເດີຂ້ານ້ອຍ. ດຳດວນ ສຸຂະພູວົງ ສາທຸ. ແມ່ຕູ ສົມມາວົງ ສາທຸ. ວະລະທຳໂມ ຜູ້ມີທຳອັນປະເສີດ. ໃນຊ່ວງເວລາເຂົ້າພັນສາ ວັດພະອາຈານກໍຈັດປະລິວາດຢູ່ບໍ່ຂ້ານ້ອຍ? ປະລິວາດນີ້ ເຂົ້າໃຈຄຳວ່າປະລິວາດບໍ່ລະ? ຈັ່ງວ່າຈັດປະລິວາດນີ້ ປະລິວາດກໍໝາຍເຖິງຜູ້ມີອາບັດແລ້ວມາຂໍໃຫ້ລົງກຳກ່ຽວກັບອາບັດຂໍ້ນັ້ນໆ. ບໍ່ວ່າໃນພັນສາຫຼືນອກພັນສາ ຫາກມີຜູ້ເປັນອາບັດຢາກອອກຈາກອາບັດ ເພິ່ນກໍອະນຸເຄາະກັນເນາະ ເພິ່ນກໍອະນຸເຄາະກັນ. ສຸກສາຄອນ ຈັນທະວົງ ຂໍນ້ອມນະມັດສະການພະອາຈານ ຂ້ານ້ອຍຂໍອະນຸໂມທະນາບຸນນຳພະອາຈານທີ່ໄດ້ອະນຸເຄາະສະແດງທຳໃຫ້ຍາດໂຍມຮູ້ຂ້ານ້ອຍ ສາທຸເດີ. ອຳໄພ ພູວົງສີ ຂ້ານ້ອຍນ້ອມນະມັດສະການພະອາຈານ ຈະເລີນພອນ ຍາດຕິທຳທາງເມືອງປາກລາຍ. ແມ່ແກ້ວດວງຕາ ພົມມາໄຊ ສາທຸ ສາທຸ. ບຸນທາ ປື້ມໃຈ ນ້ອມກາບສາທຸເຈົ້າຂ້າ ໄດ້ຮັບຟັງທຳພະອາຈານ ຮູ້ຈັກປ່ອຍວາງສະບາຍໃຈຂຶ້ນມາກເລີຍ ສາທຸດ້ວຍ. ຄຸນຍິງ ລັນລາ ສາທຸ ສາທຸ ກາບນະມັດສະການພະອາຈານ ອະນຸໂມທະນາບຸນນຳເດີ. ຄຳຜິວ ໄຊສຸເທບ ໂຍມແມ່ແຊເປັນທຳມະທານແລ້ວເດີ ຍາດຕິທຳທາງພຸ້ນເນາະ ທາງຊຽງຂວາງ. ນິດ ຈັນທະວົງ ສາທຸ. ວິໄລຄອນ ຈັນທະລັງສີ ລອນ ທິນ ເມືອງຊຳ ໂອ້ ຍາດຕິທຳທາງເມືອງຊຳເໜືອພຸ້ນບໍ່ຈັກຕິເນາະ ຂໍນ້ອມກາບເດີຂ້ານ້ອຍ ສາທຸ. ຈັນທອນ ແກ້ວກາມແພງວະ. ເທເສົາເຈດີເລີ່ມຈັກໂມງພະອາຈານ? ໂອ້ ເທເສົາເຈດີວັນທີ 18 ເນາະ ປະມານ 6 ໂມງເປັນຕົ້ນໄປເດີ້. ວຽງໄຊ ກາບສາທຸ ຈະເລີນພອນ. ວະລະທຳໂມ ຜູ້ມີທຳອັນປະເສີດ ນັ່ງສະມາທິ ຈິດຍັງຄິດນັ້ນຄິດນີ້ ເຮັດຈັ່ງໃດຈຶ່ງບໍ່ໃຫ້ຄິດ ໃຫ້ຢູ່ໃນສະມາທິ? ສະແດງວ່າບໍ່ຮູ້ຈັກສະມາທິ. ຄັນຜູ້ຮູ້ຈັກສະມາທິ ກໍຈະຢູ່ກັບສະມາທິໄດ້. ຄຳວ່າສະມາທິກໍຄືຈິດໃຈຕັ້ງໝັ້ນຢູ່ໃນອາລົມດຽວ. ຄັນເຮົາຢາກມີສະມາທິ ພວກເຮົາກໍຕ້ອງຮູ້ອາລົມຂອງສະມາທິ. ຄັນເຮົາບໍ່ຮູ້ອາລົມສະມາທິ ມັນກໍບໍ່ສາມາດເປັນສະມາທິໄດ້. ອາລົມຂອງສະມາທິມັນມີຫຼາຍອາລົມ. ບາງເທື່ອກໍລົມຫາຍໃຈເປັນອາລົມຂອງສະມາທິ, ບາງເທື່ອກໍພຸດທະຄຸນເປັນອາລົມຂອງສະມາທິ, ບາງເທື່ອກໍບຸກຄົນຜູ້ເປັນທີ່ຮັກເປັນອາລົມຂອງສະມາທິ, ບາງເທື່ອກໍຄົນຜູ້ຕົກທຸກເປັນອາລົມຂອງສະມາທິ. ກໍແລ້ວແຕ່ວ່າເຈົ້າໄປຈະເລີນສະມາທິໝວດໃດ. ຄັນວ່າຈະເລີນໝວດໃດກໍຍັງບໍ່ຮູ້ເລີຍ ແລ້ວມັນຈະເປັນສະມາທິໄດ້ຈັ່ງໃດ? ການຝຶກສະມາທິຈຶ່ງປຽບເໝືອນກັບການຝຶກງົວ. ອາດຕະມາມັກເວົ້າແບບນີ້, ງົວຂອງພວກເຮົານີ້ນະ ເໝືອນກັບຈິດໃຈຂອງພວກເຮົານີ້ແຫຼະ. ງົວນີ້ມັນມັກໄປໃສລະ? ມັນກໍມັກໄປຫາແຕ່ຫຍ້າ. ສົມມຸດວ່າມັນມີເຂົ້າກ້າເຂົ້າງາມໆຢູ່ໃກ້ໆມັນ, ມັນກໍຢາກໄປຫາແຕ່ເຂົ້າກ້ານັ້ນແຫຼະ. ຄືກັນເລີຍ ຈິດຂອງພວກເຮົານີ້ນະ ມັນກໍຢາກໄປຫາຮູບ ຫາສຽງ ຫາກິ່ນ ຫາລົດ ຫາສຳຜັດຢູ່ຫັ້ນແຫຼະ. ມັນຢາກໄປຫາອະດີດ ຢາກໄປຫາອະນາຄົດຢູ່ຫັ້ນແຫຼະ, ເປັນປົກກະຕິຂອງມັນ. ເຮົາເລີຍຈຳເປັນຕ້ອງມີເຊືອກ ມີຫຼັກ ຈັບງົວມາ ເອົາເຊືອກຜູກ ປັກຫຼັກລົງ ມັດຕິດກັບຫຼັກ, ງົວມັນກໍໄປໃສບໍ່ໄດ້. ອາລົມຂອງກຳມະຖານເໝືອນກັບຫຼັກ, ສະຕິຂອງເຮົາເໝືອນເຊືອກ, ໃຈຂອງເຮົານີ້ເໝືອນກັບງົວ. ຫາກຢາກໃຫ້ງົວຢູ່ກັບຫັ້ນ, ຢູ່ກັບຫັ້ນກໍຕ້ອງໃຊ້ເຊືອກມາມັດໄວ້ກັບຫຼັກຫັ້ນ. ຄືກັນ, ສະມາທິໝວດໃດລະເຮົາຈະເລີນນະ? ອານາປານະສະຕິບໍ? ຄັນຈະເລີນອານາປານະສະຕິ ກໍເອົາສະຕິມາກຳນົດລົມຫາຍໃຈເຂົ້າອອກເທົ່ານັ້ນ. ແລະກໍເປັນທຳມະດາທີ່ມັນຕ້ອງຟຸ້ງຊ່ານ, ເພາະພວກເຮົາບໍ່ແມ່ນຜູ້ໄດ້ຊານ, ພວກເຮົາເປັນຜູ້ຝຶກ, ມັນກໍຕ້ອງຟຸ້ງຊ່ານແດ່, ແຕ່ຢ່າໄປລຳຄານມັນ. ຟຸ້ງຊ່ານກໍຮູ້ວ່າມັນຟຸ້ງຊ່ານແລ້ວກໍຢ່າ, ອ້າວ ກັບມາເບິ່ງລົມຫາຍໃຈອີກ. ມັນຟຸ້ງຊ່ານອອກໄປອີກແລ້ວກໍກັບມາເບິ່ງລົມຫາຍໃຈອີກ. ການທີ່ເຈົ້າເຮັດແບບນີ້ດຸໆ ເອີ້ນວ່າເຈົ້າກຳລັງປາລົບຄວາມພຽນ. ຄັນເຈົ້າໄປຄິດນຳເລື່ອງໃດເລື່ອງໜຶ່ງລະຄິດໄປເລີຍ, ສະແດງວ່າເຈົ້າບໍ່ມີຄວາມພຽນເລີຍໃນການຈະເລີນສະມາທິນັ້ນ. ສະນັ້ນເດີ ກໍເປັນທຳມະດາເດີ ເປັນທຳມະດາ. ເກີດສີ ໄພວົງ, ສົມຈິດ ແກ້ວມາລີທອງ, ພັນ ຂ້ານ້ອຍຟັງຢູ່ບ້ານດົງບັງ ສຽງຊັດເຈນ. ໂອ້ ສາທຸ ຍາຕິທຳດົງບັງ. ມະໂນ ສາທຸ ນະມັດສະການພະອາຈານ ຟັງຢູ່ສາມຫຼ່ຽມຄຳ. ສາທຸເດີ ຂໍໃຫ້ມີຄວາມສຸກຄວາມຈະເລີນ. ວະລະທຳໂມ ຜູ້ມີທຳອັນປະເສີດ. ໂອ້ ຄຳຖາມຫຼາຍເດ້ເພິ່ນນີ້ເນາະ. ສົງໄສເປັນພະ ເພິ່ນກໍເລີຍມີຄຳຖາມຫຼາຍໜ້ອຍໜຶ່ງ. ເວລາວິການເລີ່ມຈາກຈັກໂມງໄປຫາຈັກໂມງຂ້ານ້ອຍ? ຄັນຜູ້ໃດຟັງອາດຕະມາເວົ້າດຸນີ້ ຈະຮູ້ເລີຍວ່າອາດຕະມາເວົ້າຕະຫຼອດເລື່ອງນີ້ເນາະ. ນັບຕັ້ງແຕ່ຟ້າສາງ, ຟ້າສາງຄືອະລຸນຂຶ້ນ ຈົນຮອດ 12 ໂມງຕົງ ເອີ້ນວ່າໃນການ ສາມາດບໍລິໂພກອາຫານໄດ້. ຄຳວ່າອະລຸນຂຶ້ນບໍ່ແມ່ນພະອາທິດຂຶ້ນເດ້. ອະລຸນຂຶ້ນກໍຄືແຈ້ງຂຶ້ນມາ. ແສງພະອາທິດບໍ່ທັນຂຶ້ນດອກ, ນົກມັນເລີ່ມອອກຫາກິນ, ເອີ້ນວ່າອະລຸນຂຶ້ນ, ຈົນຮອດ 12 ໂມງ ເອີ້ນວ່າໃນການ. ຫຼັງ 12 ໂມງໄປນາທີໜຶ່ງສອງນາທີກໍຕາມ, ຈົນຮອດກ່ອນແຈ້ງ, ກ່ອນອະລຸນຂຶ້ນ, ເອີ້ນວ່າວິການ, ເອີ້ນວ່າວິການເນາະ. ນາງສຸດທຳມາ ຄວງວິຈິດ, ສາທຸ ນະມັດສະການ, ຟັງຢູ່ສະຫວັນນະເຂດ, ສາທຸ. ນາງລຳໄພ ອຽງຈະເລີນ, ຂໍນ້ອມກາບນະມັດສະການພະອາຈານເຈົ້າຂ້າ, ຮັບຟັງຈາກຈັງຫວັດມະຫາສາລະຄາມ ປະເທດໄທ, ສຽງຊັດເຈນດີມາກເຈົ້າຂ້າ, ຈະເລີນພອນ, ອະນຸໂມທະນາບຸນດ້ວຍເດີ. ຂຽວໜຸ່ມໄອ ນ້ອມກາບນະມັດສະການພະອາຈານ, ສາທຸທຸກຄົນທຸກທ່ານເລີຍເນາະ. ແມ່ວິໄລຄຳ ແກ້ວດວງພະຈັນ. ຕິກາ ກາບພະອາຈານ ຂ້ານ້ອຍຟັງຢູ່ບ້ານປຸງເໜືອ ສຽງຊັດເຈນດີຂ້ານ້ອຍ. ໂອ້ ຍາດຕິທຳບ້ານປຸງ ເມືອງຫີນບູນ ອະນຸໂມທະນາບຸນນຳເດີ. ນ້ຳບໍ່ຖ້ວມຕິເນາະ. ນ້ອງແຕງໂມ ແມ່ສະຫຼາດ ສາທຸ ກາບນະມັດສະການພະອາຈານ ຂ້ານ້ອຍແຊເປັນທຳມະທານແລ້ວ ຂ້ານ້ອຍຟັງຢູ່ທ່າແຂກ ສຽງຊັດເຈນດີ ສາທຸ. ມານິດ ທັນທະວົງ ນ້ອມກາບພະອາຈານ ສາທຸ ສຽງແຈ້ງດີ ຟັງຈາກບ້ານສະພານທອງໃຕ້. ໄມທອງ ພົມມະຈັນ ສາທຸ ຂ້ານ້ອຍພໍເຂົ້າໃຈໜ້ອຍໜຶ່ງ ຂ້ານ້ອຍຈະຟັງທຳພະອາຈານເນືອງໆ ຈະໄດ້ຈະແຈ້ງ. ແມ່ມາໄລທອງ. ລັນດອນ ນ້ອມກາບ ຂ້ານ້ອຍແຊເປັນທຳມະທານແລ້ວ. ສຸນັນທາ ສາທຸ. ແມ່ລ້ຽງດວງປະເສີດ ຟັງຈາກເມືອງໂຂງ ສາທຸເດີ. ມັນຊື່ຫຍັງບຸນີ້ ອ່ານບໍ່ອອກນີ້. ຟັງທຳໄປນຳ ຮຽນທຳນຳ ແລ້ວຂ້ານ້ອຍຊິໄດ້ບົດສູດບໍ່ຂ້ານ້ອຍ? ສາທຸ. ເອົາຂັນທອງກໍໄດ້ຫັ້ນແຫຼະ ຂັນທອງພະສູດ ຂັນທອງກໍໄດ້. ຕູ້ມຸກ ນ້ອມກາບອາຈານ ຟັງຢູ່ເມືອງຊະນະຄາມ ແຂວງວຽງຈັນ ສຽງຊັດເຈນດີ. ໂອ້ ຍາດຕິທຳເມືອງຊະນະຄາມເນາະ ອະນຸໂມທະນາບຸນນຳເດີ. ຂັນທອງ ໄຊຍະວົງ ກາບນະມັດສະການ ຕິດຕາມຟັງພະອາຈານຕະຫຼອດ ຂໍໂອກາດ ພົບກັບພູມຄືກັນ ຫຼື ຕ່າງກັນເນາະຂ້ານ້ອຍ? ຂໍຄວາມກະຈ່າງແຈ້ງ ສາທຸ. ພົບກັບພູມຕ່າງກັນແນວໃດ? ພົບກັບພູມຕ່າງກັນແນວໃດ? ຄືກັນກໍໄດ້ ຕ່າງກັນກໍໄດ້. ພູມນີ້ກວ້າງກວ່າພົບເນາະ. ພົບກໍມີຫຼາຍຢ່າງອີກຕ່າງຫາກ. ພູມນີ້ມີຢູ່ສາມຢ່າງກໍໄດ້ ສີ່ຢ່າງກໍໄດ້ ສອງຢ່າງກໍໄດ້ນະ. ເອົາສອງຢ່າງກ່ອນເນາະ. ພູມສອງຢ່າງຄື ຖານະພູມ ແລະ ອະວັດຖາພູມ. ຖານະພູມກໍຄືບ່ອນເກີດຂອງສັດ ບໍ່ວ່າຈະເປັນນະລົກ, ກຳເນີດເດຍລະສານ, ເປດວິໄສ, ອະສຸລະກາຍ, ມະນຸດ, ເທວະດາ, ພົມ. ນີ້ເອີ້ນວ່າຖານະພູມ. ອະວັດຖາພູມ ແປວ່າພູມທີ່ກຳນົດດ້ວຍກິເລດ ມີຢູ່ສີ່ ກາມາວະຈອນພູມ, ຮູປາວະຈອນພູມ, ອະຮູປາວະຈອນພູມ, ໂລກຸດຕະລະພູມ. ອັນນີ້ບໍ່ແມ່ນບ່ອນເກີດ ອັນນີ້ບ່ອນທ່ຽວໄປຂອງທຳນະ ເນາະ. ອັນນີ້ເອີ້ນວ່າພູມ. ທີນີ້ພົບເດ້ລະ ພົບກໍມີຫຼາຍແບບ ພົບມີເກົ້າຢ່າງ ແຕ່ເວົ້າຢ່າງລະສາມກ່ອນ. ສາມຢ່າງແລກຄື ກາມາວະຈອນພູມ, ຮູປາວະຈອນພູມ, ອະຮູປາວະຈອນພູມ. ອັນນີ້ເວົ້າເລື່ອງສະຖານທີ່ເກີດຢ່າງດຽວ. ກາມາວະຈອນພູມກໍມີ 11 ຊັ້ນ, ອະບາຍະພູມສີ່, ມະນຸດໜຶ່ງ, ເທວະດາຕັ້ງແຕ່ຈາຕຸມຈົນຮອດປະລະນິມອີກຫົກ ເປັນ 11. 11 ພົບພູມນີ້ເອີ້ນວ່າກາມາວະຈອນພູມ. ສ່ວນພວກຈະເລີນຊານໄດ້ບາດນີ້ ນັບຕັ້ງແຕ່ພົມມະປະລິສັດຊາຈົນໄປຮອດອະກະນິດຖາພົບ ເອີ້ນວ່າຮູປາວະຈອນພູມ. ພວກພົມທີ່ຍັງມີຮູບ ມີຮ່າງກາຍ. ສ່ວນພວກຈະເລີນຊານໄດ້ ອາກາສານັນຈາ ວິນຍານັນຈາ ອາກິນຈັນຍາ ເນວະສັນຍາ ນາສັນຍາຍະຕະນະ ພວກນີ້ເປັນພົມໜຶ່ງ ເອີ້ນວ່າອະຮູບພົບ ຫຼື ອະຮູບພູມ. ອະຮູບພົບເນາະ. ອັນນີ້ພົບສາມເດີ ກາມາວະຈອນ, ຮູປາວະຈອນ, ອະຮູປາວະຈອນ. ພົບອີກສາມຢ່າງບາດນີ້ ປັນຈະໂວກາລະພົບ, ຈະຕຸໂວກາລະພົບ, ເອກະໂວກາລະພົບ. ປັນຈະໂວກາລະພົບ ແປວ່າພົບພູມທີ່ມີຂັນຫ້າ ມີຮູບ, ຮ່າງກາຍ, ເວທະນາ, ສັນຍາ, ສັງຂານ ແລະ ວິນຍານ. ຈະຕຸໂວກາລະພົບ ພົບທີ່ມີຂັນສີ່ ມີແຕ່ເວທະນາ, ສັນຍາ, ສັງຂານ ແລະ ວິນຍານ ບໍ່ມີຮູບ ໄດ້ແກ່ພວກອະຮູບພົບ. ແລະ ເອກະໂວກາລະພົບ ພົບທີ່ມີຂັນດຽວ ໄດ້ແກ່ພວກອະສັນຍີສັດນະ. ອັນນີ້ພູມອີກສາມຢ່າງ ພົບອີກສາມຢ່າງ. ສ່ວນພົບອີກສາມຢ່າງກໍຄື ສັນຍາພົບນະ ອະສັນຍາພົບ, ເນວະສັນຍານາສັນຍາພົບ ຫຼືຈະເອີ້ນອີກຊື່ໜຶ່ງວ່າ ສັນຍີພົບ, ອະສັນຍີພົບ, ເນວະສັນຍີນາສັນຍີພົບ. ພົບທີ່ມີສັນຍາເອີ້ນວ່າສັນຍາພົບ ໝາຍເຖິງພວກທີ່ມີຂັນຫ້າ. ອະສັນຍີພົບ ພົບທີ່ບໍ່ມີສັນຍາ ໝາຍເຖິງພວກທີ່ມີຂັນດຽວ. ເນວະສັນຍີນາສັນຍີພົບ ໝາຍເຖິງພົມຊັ້ນເນວະສັນຍານາສັນຍາຍະຕະນະ. ນີ້ ພົບກໍມີຫຼາຍແບບນີ້ ແລ້ວແຕ່ວ່າເຮົາຈະມຸ່ງສະແດງແບບໃດ. ພົບມີຫຼາຍຢ່າງເນາະ. ຕ່າງກັນບໍ່ລະ? ຕ່າງກັນກໍມີ ຄືກັນກໍມີ ລະຫວ່າງພົບກັບພູມ. ແລ້ວແຕ່ພວກເຮົາຢາກນຳສະເໜີເລື່ອງລາວກ່ຽວກັບຫຍັງ. ເຂົ້າໃຈບໍ່ບຸລະເນາະ ຜູ້ຖາມ. ຂຽວໜຸ່ມໄອ້ ພະອາຈານ ຂ້ານ້ອຍຂໍໂອກາດໃຫ້ພະອາຈານອະທິບາຍ ວິຊຊາຈາລະນະສຳປັນໂນໃຫ້ຂ້ານ້ອຍຟັງແດ່ຂ້ານ້ອຍ ເພາະວ່າມີພະອາຈານອົງໜຶ່ງເພິ່ນເທດ ແລະ ໃຫ້ການບ້ານຂ້ານ້ອຍມາ. ວິຊຊາຈາລະນະສຳປັນໂນ ວິຊຊາກໍໝາຍເຖິງຄວາມຮູ້ ເອີ້ນວ່າວິຊຊາ, ຈາລະນະກໍໝາຍເຖິງຄວາມປະພຶດ, ສຳປັນໂນ ຕົວນັ້ນໝາຍເຖິງເຖິງພ້ອມ. ແປລວມກັນກໍຄືຜູ້ເຖິງພ້ອມດ້ວຍວິຊຊາ ແລະ ຈາລະນະເນາະ. ວິຊຊາໝາຍເຖິງຄວາມຮູ້ ບໍ່ວ່າຈະເປັນວິຊຊາສາມ ອະພິນຍາຫົກ ຫຼື ວິຊຊາແປດກໍແລ້ວແຕ່ ແລ້ວແຕ່ເພິ່ນຊິເວົ້າ. ການລະລຶກຊາດຫົນຫຼັງໄດ້ບໍ? ການມີຫູທິບ ມີຕາທິບບໍ? ການຮູ້ໃຈຄົນອື່ນບໍ? ການເຫັນອະນາຄົດ ເຫັນການເກີດການດັບຂອງໝູ່ສັດບໍ? ແບບນີ້ນະ ຫຼືວ່າອະລະຫັດຕະມັກບໍ? ປັນຍາກຳຈັດກິເລດຫັ້ນບໍ? ນີ້ເອີ້ນວ່າວິຊຊາ. ສ່ວນຈາລະນະກໍຄວາມປະພຶດ, ການສຳລວມອິນຊີ, ການຮູ້ຈັກປະມານໃນການບໍລິໂພກ, ການຄຸ້ມຄອງກອງສິນ, ການປະກອບດ້ວຍສັດທຳເຈັດ, ການມີປົກກະຕິເຂົ້າປະຖົມມະຊານ, ທຸຕິຍະຊານ, ຕະຕິຍະຊານ, ຈະຕຸດຖະຊານ ເປັນຕົ້ນ. ເຫຼົ່ານີ້ນະ ເອີ້ນວ່າຈາລະນະ ຄວາມປະພຶດເນາະ ຄວາມປະພຶດ. ວິຊຊາ ແລະ ຈາລະນະຈຶ່ງໝາຍເຖິງແບບນີ້. ອັນນີ້ແບບຫຍໍ້ໆເດີ. ໝິງ ໝິງ ສາທຸ ຂ້ານ້ອຍຕິດຕາມອີກແລ້ວ ມາທັນແລ້ວ. ຫຼ້າ ສີທະວົງຄຳ ນ້ອມກາບພະອາຈານ ຟັງຈາກແຂວງຫົວພັນເດີ. ສາທຸ ອະນຸໂມທະນາບຸນນຳເດີ. ດຳດວນ ສຸຂະພູວົງ ສາທຸ. ບຸນລຽງ ສົມທິຮັກເນາະ. ວິນ ສຳລີສຸກ ສາທຸ ສາທຸ ຈະເລີນພອນ ອະນຸໂມທະນາບຸນນຳ. ມື້ນີ້ກໍຄົງຈະພໍສົມຄວນກ່ອນ ໃຊ້ເວລາມາປະມານເກືອບຊົ່ວໂມງໜຶ່ງ ເນື່ອງຈາກວ່າມື້ນີ້ກະສອນຕັ້ງແຕ່ເຊົ້າຈົນແລງເນາະ ກັບມາຮອດວັດກະເພຍ ເພຍເລີຍ. ກະຄົງຈະພໍສົມຄວນແລ້ວແຫຼະ ເອົາມື້ລະເລັກມື້ລະໜ້ອຍ. ຜູ້ໃດມີຄຳຖາມອັນໃດຢາກໃຫ້ຕອບໃຫ້ກະຄອມເມັນເຂົ້າມາ ຫຼືວ່າຈະສົ່ງຂໍ້ຄວາມເຂົ້າໄປໃນເພຈວັດປ່ານາຂາມ ສົ່ງຄຳຖາມເຂົ້າໄປໃນຫັ້ນກໍໄດ້ ແລ້ວເພິ່ນກໍຈະໄປເອົານະ ຂໍ້ຄວາມຄຳຖາມນັ້ນມາຕອບໃຫ້ໃນພາຍຫຼັງ. ມື້ນີ້ຖ້າຫາກວ່າບໍ່ໄດ້ຕອບຄຳຖາມຂອງທ່ານຜູ້ໃດກໍຂໍອະໄພຍະໂທດນຳ. ໄດ້ໃຊ້ຄຳເວົ້າຄຳຈາອັນໃດອາດຈະກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມານຳ ນະໂອກາດນີ້. ບຸນໃດກຸສົນໃດທີ່ທຸກຄົນທຸກທ່ານເຮັດແລ້ວ ອາດຕະມາກໍຂໍອະນຸໂມທະນາສາທຸການນຳ. ອາດຕະມາເອງໄດ້ເຮັດບຸນກຸສົນອັນໃດ ກໍຂໍແບ່ງບຸນກຸສົນທັງໝົດໃຫ້ທຸກທ່ານນຳເຊັ່ນກັນ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍທີ່ຂ້າພະເຈົ້າໄດ້ກະທຳແລ້ວ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍຖ້ວນໜ້າກັນ. ທ້າຍທີ່ສຸດແລ້ວກໍຂໍໃຫ້ທຸກຄົນທຸກທ່ານ ຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ ໂດຍທົ່ວກັນທຸກທ່ານທຸກຄົນເທີ້ນ.